ሓይሳም ወሓይሳት ምተቅብለት ቴሌቪዝዮን ኤረትርያ፣ ቃዝር ሰላመትነ ትከበቶ ዲብ እንብል፣ እግል ዮም ለዳለ አክባር ለሳዐት ለአቀርብ እግልኩም ስሌማን መሐመድ ሳዕደና። ከዘባዕበ ያሮሱ እግል አንብት። ዲብ አቅሊም ጋሽ በርካ እግል ሸባብ ለልትነዘም ተእሂል አትናያት ለተአትናይት ፍገሪት ትትረከብ ምን ህሌት። ዲብ ምዲርየት ሽዕብ ዲብ ሄራር በራምጃት ምህሮ እግል ዐባዪ ጌማም ገብአ። ዲብ አቅሊም ግብለት ፈዓልየት በራምጅ ዓዳት ወርያደት ለቀይም ህድግ ገብአ። መነዘመት ምጅልስ ቅራን ዐገል ሽኡን ካርጅየት አሜሪካ አትዐገበት። ናይ ሖል እድንያይ ወዐለ እቅትሳድ ዲብ መዲነት ዳቮስ ናይ ስዌስራ ገብአ ሀለ። ምጅልስ ውቁል አውስትራልያ ምልክየት አስሊሐት ብሕታ ለመኔዕ ይማም ሳደቀት። ተፋሲል አክባር። ፈሬዕ መሕበር ሸባብ ወደረሰ አቅሊም ጋሽ በርካ ድሩስ ምህናት እንዴ ትነዘመ፣ ቅድረት ሸባብ እግል ትትወቀል ነስኡ ለሀላ መባደራት ለተአትናይት ፍገሪት ትትረከብ ምኑ ክም ህሌት ሸርሐ። ናይ ዶሉ መስኡል ፈሬዕ አሰይድ ማሪቆስ ግርማጽዮን እተ ሀበያ ሐብሬ፣ መጥመጦርላ መትነዛም እግል ልፍያሕ ወድዩ ለሀላ ጅህድ ሸባብ ፈሀሞም እንዴ ትወቀላ ለትፈናታ ምህናት እግል ልክሰቦ፣ ምስል ናይ ሽቁል ሰብ ሽርከቱ እንዴ ተዓወና ድሩስ ክም ለሀይብ አብርሃ። እተ ምን ሰለስ እስክ ስስ ወሬሕ ለልትሀየብ ድሩስ ሰልፈይት ራድኢት፣ ተክኖሎጂ፣ ኮምፕዩተር፣ ተዋብ ንህብ፣ ጀላል፣ አትሳናይ ክጡጥ ማይ፣ አርትዖት፣ ግራፊክስ፣ አግቡይ ወቲድ ድሽ ወአዳለዮት ጣቀት ጸሓይ ከም ሸምል አፍሀመ። ምን ሰነት 2022 እስክ 2025 ዲብ 12 ምዴርያት እብ ዓመት 1200 አንሳት ለብእቶም 2366 ሻብ ከም ደርሰው ለሐበራ አሰይድ ማሪቆስ፣ ዲበ መጽእ ወክድመ እግል ልተላሌ ከምቱ አከዳ። በክት ድሩስ ለአረክበው ሸባብ እብ ጀህቶም ለእብ ለሃ ወደፍዕየት ሕድት ለልትሀየብ ድሩስ ምህናት ፍገሪቱ ሰኔት ከምታ እንዴ ዘክረው፣ እብ ባፈይሐተ ገበይ እግል ልትነዘም ወልተላሌ አትፋቀደው። ዲብ ምዴርየት ሽዕብ ዲበ ሐልፈየ 10 ሰነት ለአትሰርገላ በራምጃት ምህሮ እግል ዐባዪ ለቀይም እጅትማዕ ዲብ ዮም 17 ጃንዋሪ ትሰርገላ። መስኡል መዳርስ ለምዴርየት ኡስታዝ ጃምዕ ሳልሕ እተ ቀደመዩ ተቅሪር፣ በራምጃት ምህሮ እግል ዐባዪ፣ በራምጅ አብደዮት ቅዌት፣ ዐሬቦም ወምህሮ እምሱይ ክም ከምክም እንዴ ሸርሐ፣ መንበረት ስብክ ወስግም ወመሻክል እጅትማዕየት ወእቅትሳድ ምን አግዳ መታክል ጋብእ ክም ሀላ ሐበራ። ኡስታዝ ጃምዕ እንዴ አትላ፣ እምበል ዲብ እዳራት ደዋዬሕ ኪሎ ሸልሸል ዲብ ኩሉ እዳራት ደዋዬሕ ወራታት አብደዮት ቅዌት ከም ትሰርገላ፣ ከም ፈገሪቱ ህዬ እብ በራምጅ ዐሬቦም ለሐልፈው መዋጥኒን ዲብ ለትፈናተ መአሰሳት ሕኩመት በክት ሽቁል ከም ረክበው አፍሀመ። መስኡል በራምጅ ምህሮ እግል ዐባዪ አቅሊም ቅብለት በሐር ቀያሕ ኡስታዝ መሐመድ ዑስማን ህዬ፣ ዲብ ምዴርየት ሽዕብ ርክብት ለህሌት ፍገሪት ምስላ ምዴርያት ለብዕድ ዲብ ትትርኤ ድህርት ከምታ እንዴ ሸርሐ፣ እግል ዝያድ ፍገሪት መዓወነት መአሰሳት ሕኩመት እግል ቲዚድ ፋና። ምሻርከት ዲባ ትቀደማ ንቃጥ ሐቆላ ናቀሸው፣ በራምጃት ምህሮ እግል ዐባዪ እግል ልፍያሕ ወልደቀብ ረአይ ወአፍካር ቀደመው። ዲብ ደንጎባ፣ ምዲር ምዴርየት ሽዕብ አሰይድ አቡበከር እብራሂም ለአትቀደማ ተቅሪር ወረአይ ዲብ ዐውቴ ስታት ለመጽእ ሐምሰ ሰነት ለአሰዴ ከምቱ እንዴ ዘክረ፣ መጥመጦር ናይ ዐማር መዳፈዐት በራምጃት እንዴ ትገንሐ፣ እበ ደቀበት ገበይ እግል ልትከደም እሉ ከምቱ ሸርሐ። ዲብ አቅሊም ግብለት ፈዓልየት በራምጅ ዓዳት ወርያደት ለቀይም ህድግ ዲብ ዮም 15 ጃንዋሪ ዲብ መንደፈረ ገብአ። ተፋሲል እሊ ከበር ምን ሓምድ አቡበከር ታብዑ። እት እቅሊም ግብለት ፈዓልየት በራምጃት ዓዳት ወርያደት ዲብ ሰነት 2025 እብ መጆብ ለዐለ ስታት ለቀይም እጅትማዕ ዲብ ዮም 15 ጃንዋሪ ዲብ መንደፈረ ገአ። እተ እጅትማዕ መስኡሊን ዓዳት ወርያደት ዲብ 12 ሙዲርየት ተቃሪሮም ሐቆ ለቀደመው፣ መጋድዕቶም ወተሐድያቶም እግል ልባልሖ ሀድገው። ሙዲር ዓም ቅስም ዓዳት ወርያደት አሰይድ አብርሃም ዮሃንስ እብ ጀህቱ፣ ዲብ ዐዲ አውሐዳ ሙዲርየት መንደፈራ፣ እት ሀዳሙ ሙዲርየት ደቀምሐሬ፣ ሐፊር አሳር ዲብ ዐዲ ገልገል ሙዲርየት ድባርወ ህዬ ታያን አሳር ክም ገብአ፣ ወዲብ አስማይ ደገጊት እቅሊም ግብለት ለትከስስ ድራሰት ክም ገብአት አፍሀማ። ሓክም እቅሊም ግብለት አሰይድ ሀብተአብ ተስፋጽዮን እብ ጀህቱ፣ ናይ ጅግራ ወዐውቴ ንየት እግል ትደቀብ ዲበ ልሰርገል በራምጃት እዳረት እቅሊም ዶር ክም ቀድም እንዴ አከደ፣ ወራት ዐደዮት ርያድይን ገበይ ቃኑን እግል ትትባሰር እላ፣ ዲብ ጅንስ ርያደት ህዬ አክል ሕድ እግል ልትከደም ወእብ መጆብ ለትፈግር እሉ ሚዛንየት እግል ልትደቀብ አትፋቀደ። ርኢስ መጅልስ እቅሊም ግብለት መምህር ወልዳይ ገብሬ ህዬ፣ ወራታት ዓደት ወርያደት ምስል ሕድ ለገይስ ወአሳስ ዐቦት ወአታለ ሙጅተማዕ ክምቱ፣ ኩሉ ጀሃት ሙጅተማዕ እግል ልፍሀሙ ወልትለዩ እንዴ አትፋቀደ፣ ረበዮት ለመድ ቅራአት እግል ልትከደም እቱ ትፋነ። መሻረከት እብ ጀሀቶም፣ ወራታት ዓዳት ወርያደት ምስል በራምጃት ተዕሊም እበ ትገይስ ገበይ እግል ልትነዘም፣ ወዲብ ዐጀላት ወአትሌቲክስ ትትረከብ ለህሌት ዐውቴ እግል ተአተላሌ፣ ዲብ ወራታት ብዕድመ እግል ትትርኤ ለልብል ረአይ ቀደመው። ደንጎባ ውርስ ዓዳት ረቂቅ ወውርስ ዓዳት ገሮብ ድራሰት እግል ትግበእ ቱ፣ ዲብ ሕፍዘት አሳር ለረከዘ አትፋዝዖት እግል ልግበእ በራምጃት ጃኢዘት አውራ አደቀብ፣ ዲብ መቅደረት ፈን ለሀለ መጋድዕ እግል ልትመም ህዬ ድሩስ እግል ልትነዘም ምን አግደ በራምጅ 2026 ክምቱ ሸርሐ። ዲብ ብዕድ ከበር ሐቆ ንትዐዴ ህዬ፣ እት ምዴርየት ከረን ምዩል ወቅድረት አትሌቲክስ ለቦም ሸባብ እንዴ አሌሌካ፣ እግል ጠወሮቶም ዲበ ገብእ ጅህድ ዶር ወመሻረከት ዋልዴን ወእዳረት እግል ልዕቤ፣ ዲብ ዮም 18 ጃንዋሪ ዲበ ገብአ ህድግ ትሸርሐ። ረኢስ ፌዴሬሽን አትሌቲክስ አቅሊም ዐንሰበ መምህር ተስፋሚካኤል አብርሃ እተ ቀደመያ ከሊመት፣ ወጠን ምነ ለአሰሙ መጃላት ርያደት ኦሮት አትሌቲክስ ክምቱ እንዴ ዘክረ፣ አተላላዩ እግል ልትአከድ ወልደቀብ ከዲም ናይ ኩሉ መዋጥን መስኡልየት ክምቱ አትአመረ። እተ መናሰበት ዲበ ገብአ ሕርያን ክልኤ ሰነት ለአትሸቄ ለጅነት ተሐሬት። መሻርከት እብ ጀህቶም፣ ምስል ልጅነት ወፌዴሬሽን እንዴ ተዓወነው፣ አትሌታት እብ ደረጀት ናዲ ለልትከምከሞ እባ ርያደት እግል አርድየት እግል ትጥፋሕ ከም ከድሞ አከደው። ምዲር ዓም ቅስም ዓዳት ወርያደት አሰይድ ስራጅ ሐጂ ወምዲር ምዲርየት ከረን አሰይድ ረዘኔ አርአያ ህዬ፣ እምበል መሻረከት መዕያ ለትትአከድ ዐቦት ርያደት ክም አለቡ እንዴ ሐበራ፣ ለዐባ ጽዋር ርያደት መዕነውየት ሰበት ተ፣ እብ ሕስር እግል ልትከደም እተ አትፋቀዳ። ከበር እስትሽሃድ። ሙናድል ገዲም ካፕቴን እምባቆም ኪዳኔ ዘርአ ሐዋርያት ዲብ ዮም 18 ጃንዋሪ ዲብ 73 ሰነት ዕምሩ እብ ሕማም አስተሽሀደ። እት ሰነት 1971 ዲብ ጀብሀት ተሕሪር ኤሪትርያ ለአልተሐቀ፣ ዲብ ሰነት 1991 ዲብ ጀብሀት ሸዕብየት ተሕሪር ኤሪትርያ ለተሓበራ ሙናድል እምባቆም፣ ቀደም ሕርየት ዲብ ዴሽ ቅታል፣ እዳረት ሸዐብ፣ አምን ወወኪል መክተብ ጀብሀት ተሕሪር ኤሪትርያ ወተንዚም መዋሐድ ዲብ ከሰላ ሐቆ ሕርየት ህዬ፣ ዲብ ቅስም ስለላ ዐስከርየት ወእዳረት ቅያደት ዴሽ ሸዕቢ እንዴ ትየመመ፣ እብ ለትፈናተ ደረጃት መስኡልየት ወጠኑ ወሸዕቡ ለከድመ ምሕርባይ ቱ። ሸሂድ ካፕቴን እምባቆም ኪዳኔ በዐል ፈራዕ ወአብ ሰማን ውላድ ቱ። ዐደድ ቀብሩ ህዬ ዲብ ዮም 19 ጃንዋሪ ሳዐት 8 አሰቦሕ ዲብ መቅበረት ምሕርበት ከረን ተመት። ቅያደት ዴሽ ሸዕቢ ኤሪትርያ፣ አምን ወጠን ወቅስም ስለላ ዐስከርየት እብ እስትሽሃድ ሙናድል ገዲም ካፕቴን እምባቆም ኪዳኔ ዘርአ ሐዋርያት ሐዘኖም ዲብ ሸርሖ፣ እግል ዓይለቱ ናይ ግድላ መሊሃሙ ወመሻቂቱ ኤማን ወሰብር ለሀበኩም ልብሎ። ምተቅብለትነ ሐቆለ ሐጫር መትዓደይት ሙሲቀት ዲብ አክባር ካርጅ እግል ንትዓዴ። ዐገል ሽኡን ካርጅየት አሜሪካ፣ እድንያይ መብዳእ ወቀዋኒን ዲብ ብቆት ከሬ ክም ሀላ መነዘመት ምጅልስ ቅራን አትዐገበት። አሚን ዓምላ መነዘመት አንቶኒዮ ጉተረሽ ምስል ዔማት አክባር ቢቢሲ እታ ወደያ መቃብለት፣ አሜሪካ ዲብ ናይ ድወል ብዕዳት ቀደይ ትወድዩ ለህሌት ዲብ ሒለት ለአተንከባ አትባያእ እደይ፣ ሰበብ እድንያይ መሻክል ገብእ ክም ሀላ አፍሀማ። አሜሪካ ዲብ ረኢስ ቬንዙዌላ ለአጅሬቱ ዐዚግ ወእትሊ ወክድ እሊ ጀዚረት ግሪንላንድ እግል ትጽበጥ ወድዩ ለህሌት ሐረካት መብዳእ መነዘመት ምጅልስ ቅራን ትከይድ ክም ህሌት ለወዴሕ ክምቱ ሚስተር ጉተረሽ አፍሀመ። እምበል እሊ፣ አምን ወሰላም እግል ልትመደድ ለተአሰሰ መጅልስ አምን ምን እድንያይ ተውኪል ወኬን ዲባ ኢለአደምዕ እታ ደረጀት ክሩይ ክም ሀላ አተአምራ። እት ደንጎባ መነዘመት ምጅልስ ቅራን እግል ሕቁቅ ኩለን ለአሰሰያሃ ድወል አክል ሕድ እባ ትከድም ገበይ እግል ልስኔ ክም ለአትሐዜ ወደሐ። ናይ ሖል እድንያይ ወዐላ እቅትሳድ ምን ማሌ 19 ጃንዋሪ ዲብ መዲነት ዳቮስ ናይ ስዌስራ ገብእ ሀላ። እትሊ ሐምስ አምዕል ለጸኔሕ ዝያድ 3000 ሜርሐት ወወካይል ድወል ሻርኮ እቱ ለህለው እድንያይ ወዐላ፣ መሕለኪት እቅትሳድ እግል ልባላሕ እትፋቅያት እግል ልትፈረም ክም ለአቀድር ልትሐበር። እምበል እሊ፣ ወካይል ዲባ ሰበብ መሻክል እጅትማዕየት ገብእ ለሀላ መትባዳል ሓለት ጀው ወቅያስ ጃርክ ውቁል ወሕዱድ ትጃረት ለህድጎ ክም ሀለው ተአምራ። መሻረከት እቅትሳድ እግል ልትጠወር ዲብ እንባተት ተክኖሎጂ ሐዲስ አግደ ህዬ ዐቅል ስናዒ ለህድጎ ክም ሀለውመ ተአምራ። ምጅልስ ውቁል አውስትራልያ ምልክየት አስሊሐት ብሕታ ለመኔዕ ይማም ዮም 20 ጀንዋሪ ሳደቀ ቱ። ለምጅልስ እሊ ቀራር ለሓለፈ፣ ምጅልስ ወወካይል ሸዐብ አውስትራልያ ዲብ ዮም 19 ጀንዋሪ ዲባ ወደዉ እጅትማዕ ለይማም ሐቆላ አየዳ ቱ። ለቃኑን ዲባ ኬደው አፍራድ ወመአሰሳት ቅራመት ክብድት ክም ትትቀረር ርኢስ ውዘራእ አንቶኒ አልባኔዝ ሐዘራ። ሕኩመት አውስትራልያ ዲባ ሐልፋ ወሬሕ ዲሰምበር እት መዲነት ሲድኒ ሐቆላ ገብአ 16 ነፈር ለአትቀተለው እቱ ህጁም አስሊሐት ከፊፍ ቱ። ምልክየት አስሊሐት ብሕታ እግል ልትመናዕ ቃኑን እቱ ከም ሳደቀ ለሐብር ጸንሐ። እት አውስትራልያ ዲብ ሰነት 1996 ሐቆላ ገብአ ህጁም አስሊሐት ከፊፍ ለአፈግራ ክእነ ለመስል ቃኑን ክማ ልትሐዜ ክም ኢሸቃ ተቃሪር ለአፍህም። ምተቅብለትና አክባር ቀደም ተመ፣ ርእስ አክባር እግል እድገም እግልኩም። ዲብ አቅሊም ጋሽ በርካ እግል ሸባብ ለልትነዘም ተእሂል ለተአትናይት ፍገሪት ትትረከብ ምኑ ህሌት። ዲብ ምዴርየት ሽዕብ ዲብ ሄራር በራምጃት ምህሮ እግል ዐባዪ ጌማም ገብአ። ዲብ አቅሊም ግብለት ፈዓልየት በራምጅ ዓዳት ወርያደት ለቀይም ህድግ ገብአ። መነዘመት ምጅልስ ቅራን ዐገል ሽኡን ካርጅየት አሜሪካ አተዐገበት። ናይ ሖል እድንያይ ወዐለ እቅትሳድ ዲብ መዲነት ዳቮስ ናይ ስዌስራ ገብእ ሀላ። ምጅልስ ውቁል አውስትራልያ ምልክየት አስሊሐት ብሕታ ለመነዕ ይማም ሳደቀ ቱ። ከሓይሳም ወሓይሳት ምተቅብለትና አክባር ዲብለ ተማም፣ ስለተሌ በራምጃትና መታብዐት በኪተት ዲብ ንተምኔ ንሰራሕ።